ܐܦܢ ܚܒܝܒܐ، ܐܢܐ ܝܘܢ ܡܠܦܢܝܬܐ ܫܪܒܝ ܡܪܝ ܚܠܕ، ܡܩܪܢ ܠܘܟܘܢ ܡܢܝܘܬܐ ܕܣܕܪܐ ܬܡܝܢܝܐ، ܐܝܬܠܢ ܕܪܫܐ ܕ21 ܐܕܝܘܡ، ܫܩܠ ܠܢ ܫܛܝܚܘܬܐ ܟܠܢܝܬܐ ܕܣܛܘܢܐ ܘܐܓܪܐ. ܛܘܦܣܐ ܩܕܡܝܐ ܫܩܠ ܠܢ ܕܫܛܝܚܘܬܐ، ܡܛܝܚ ܠܐܓܪܐ، ܡܫܪܚܢ ܠܘܟܘܢ ܛܘܦܣܐ ܕܐܟܝ ܡܦܠܚܬ ܠܗ ܩܢܘܢܐ. ܐܡܪܢ ܟܠܗ ܐܝ ܝܠܗ ܒܪܫ ܩܢܘܢܐ، ܝܠܦܬ ܠܗ، ܚܝܠܬ ܠܢ سؤال، ܠܐ ܝܠܦܬ ܠܗ، ܠܐ ܡܨܬ ܫܪܬ ܠܗ ܫܘܐܠܐ ܕܝܘܟ. ܐܝܬܠܢ ܠܐܟܐ ܗܝܒܠܘܟ ܐܘ ܝܠܗ ܫܘܐܠܐ ܕܝܘܟ، ܗܐ؟ ܐܡܪܐ ܐܫܟܚ ܐܓܪܐ ܕܐܝ ܣܛܘܢܐ. ܡܢ ܦܨܠܐ ܝܕܥܬ ܐܢܬ ܐܝ ܝܠܗ ܣܛܘܢܐ. ܡܢ ܕܐܟܐ ܐܝ ܝܠܗ ܪܡܘܬܐ. ܐܘܐ ܝܠܗ ܩܛܪܐ. ܚܪܫܐ ܐܓܪܐ ܡܬܒܬ ܩܢܘܢ ܩܡ ܥܝܢܘܟ. ܐܓܪܐ ܫܘܐ ܦܐܝ، ܦܠܓܐ ܕܩܛܪܐ ܐܣ ܬܪܝ، ܒܝܬ ܪܡܘܬܐ. ܐܢܐ ܟܠܗ ܒܝܢܬܝܗܝ ܡܬܝ ܝܠܗ، ܗܐ، ܝܥܢܝ ܡܬܒܬ ܠܗ ܠܐ ܡܬܒܬ ܠܗ ܝܠܗ نفس ܡܢܕܝ. ܦܐܝ ܡܢ ܟܡܐ ܝܠܗ؟ ܝܠܗ 76، ܝܠܗ 13 point، ܝܥܢܝ 3.14. ܘܗܕܟ ܡܦܠܚܚ ܩܢܘܢ ܕܝܢ ܠܐܟܐ. ܚܙܚ ܦܐܝ ܐܝܬܠܢ، ܪܡܘܬܐ ܐܝܬܠܢ ܐܝܐ، ܦܠܓܐ ܕܩܛܪܐ، ܝܠܗ ܗܝܒܠܢ ܩܛܪܐ. ܡܢܕܝ ܩܕܡܝܐ ܡܒܥܒܕܬ ܡܦܠܛܬ ܦܠܓܐ ܕܩܛܪܐ. ܝܠܗ ܩܛܪܐ ܦܠܓ ܬܪܝ. ܩܛܪܐ ܟܡܐ ܝܠܗ؟ 5 ܦܠܓ ܬܪܝ. ܦܝܫܠܢ 2.5. ܬܪܝ ܘܦܠܓܐ. 3.14 ܒܝܬ 2.5 ܐܣ ܬܪܝ ܒܝܬ ܪܡܘܬܐ ܟܡܐ ܝܠܗ؟ 5. ܩܕܡܝܐ ܡܢ ܕܐܢܝ ܦܪܩܚ ܡܢ ܚܝܠܐ، ܡܢ ܐܣܐ. 2.5 ܒܝܬ 2.5 ܦܠܛܐ ܠܘܟ 6.25. ܠܝܬ ܒܥܒܕܬ ܠܗ 25 ܒܝܬ 25 ܦܠܛܐ ܠܘܟ 625، ܡܬܒܬ ܦܪܘܫܐ ܒܬܪ ܬܪܝ ܡܢܝܢ̈ܐ، ܣܒܒ ܐܝܬܠܢ 2.5 ܒܝܬ 2.5 ܝܠܗ، ܬܪܝ ܡܢܝܢ̈ܐ ܦܠܛܐ ܠܘܟ 6.25 ܒܝܬ 5. ܥܒܕܚ ܠܗ ܢܘ ܦܦ. ܩܕܡܝܐ ܥܒܕ ܐܢ ܬܪܝ ܒܣܢܝܐ ܩܐܠܘܟ، 6.5 ܒܝܬ 5. 3.14. 5 ܒܝܬ 5، 25. 5 ܬܪܝ ܦܝܬܐ. 5 ܒܝܬ ܬܪܝ 10، ܘܬܪܝ 12. 5 ܒܝܬ ܐܫܬܐ، 31. 31. ܟܡܐ ܡܢܝܢ̈ܐ ܝܠܗ ܩܡ ܦܪܘܫܐ؟ ܚܕ ܬܪܝ، ܚܕ ܬܪܝ ܡܬܒܚ ܦܪܘܫܐ. ܒܣ ܐܢ ܥܒܕܬ ܠܗ ܥܘܦܦܐ. ܐܢ ܬܠܬܐ ܒܥܒܕܬ ܠܗ ܥܘܦܦܐ، ܗܝܒܠܘܟܘܢ ܦܘܢܝܐ 98.125. 98.125. ܒܫܩܠܐ ܪܒܐ ܥܕܢܐ ܡܢܢ ܥܒܕܚ ܠܗ ܠܘܟܘܢ ܥܘܦܦܐ، ܒܣ ܐܡܪܢ ܠܘܟܘܢ ܐܘܪܚܐ. ܐܪܒܥܐ ܒܥܒܕܬ ܠܗ ܒܝܬ ܕܗܘ ܡܢܝܢܐ ܟܠܗ ܡܨܠܬ ܠܗ، ܪܩܡܐ ܩܕܡܝܐ ܒܫܒܩܬ ܠܗ، ܒܥܒܕܬ ܚܕ ܒܝܬ ܕܗܘ ܡܢܝܢܐ ܡܨܠܬ ܠܗ. ܒܥܒܕܬ ܪܩܡܐ ܬܠܬܐ، ܒܫܒܩܬ ܠܗ ܬܪܝ ܪܩܡܐ ܡܬܒܬ ܬܪܝ ܣܝܦܪ̈ܐ، ܒܥܒܕܬ ܠܗ ܒܝܬ، ܒܥܒܕܬ ܠܗ ܟܠܗ، ܟܢܫ ܦܠܛ ܠܘܟ 98.125 ܣܢܬܝܡܬܪܐ، ܐܡܪܢ ܐܟܐ ܟܡܐ ܗܘܝܐ ܡܩܒܣܐ. ܣܢܬܝܡܬܪܐ ܡܩܒܣܐ. ܐܘܐ ܝܗܘܐ ܐܓܪܐ ܕܣܛܘܢܐ. ܦܪܩܐ ܝܠܗ ܐܘܐ ܡܠܘܐܐ ܕܝܢ ܕܐܕܝܘܡ، ܒܐܙܚ ܠ5، 11. 5.11 ܐܝܬܠܢ ܫܛܝܚܘܬܐ ܫܛܚܝܬܐ ܕܓܘܬܐ ܘܐܓܪܐ. 1818. ܐܓܪܐ ܕܓܘܬܬܐ ܐܝܬܠܢ ܩܢܘܢ ܕܝܗ ܝܠܗ 4 ܥܠ 3 ܦܐܝ، 4 ܥܠ 3 ܦܐܝ، ܦܠܓܐ ܕܩܛܪܐ ܐܣ 2. ܐܣ 3. ܐܣ 3. 4 ܥܠ 3 ܦܐܝ، ܦܠܓܐ ܕܩܛܪܐ ܐܣ 3. ܐܘܐ ܩܢܘܢ ܒܝܠܦܝܬܘܢ ܠܗ. ܡܦܠܚܚ ܠܗ ܩܐ ܓܘܬܬܐ ܘܐܣܛܘܢܐ ܐܝܬܠܗ ܕܓܢܗ ܕܝܗ ܫܩܠܢ. ܐܡܪܐ ܐܫܟܚ ܐܓܪܐ ܕܓܘܬܬܐ، ܦܠܓܐ ܕܩܛܪܐ ܝܠܗ 5 ܡܬܪ̈ܐ، ܒܬܚܘܝܬܐ ܕܦܐܝ ܩܕܡܝܐ، ܘܚܪܬܐ ܡܩܪܒܬ ܠܗ ܠܩܘܪܒܐ ܕ100 ܡܢ 100، ܡܢ 100، 100 ܕܪܣ ܝܠܗ. ܡܦܠܚܚ 3.14. ܚܕܟܡܐ ܕܪܝܬܘܢ ܒܠܐ ܠܐܟܐ ܓܘ ܟܬܒܝܟܘܢ ܐܝܬܠܗ ܓܠܛܐ ܓܘ ܐܝܐ ܩܢܘܢ ܡܬܒܠܗ. ܐܓܪܐ ܡܨܬ ܡܢܕܝ ܩܕܡܝܐ 4 ܥܠ 3 ܦܐܝ، ܦܠܓܐ ܕܩܛܪܐ ܐܣ 3. ܐܟܐ ܓܘ ܟܬܒܝܟܘܢ ܝܠܗ ܟܬܝܒܐ 1 ܥܠ 2، ܐܝ ܓܠܛܐ ܝܠܗ، 4 ܥܠ 3. 4 ܥܠ 3. ܩܕܡܝܐ ܐܡܪܐ ܒܬܚܘܝܬܐ ܕܦܐܝ، ܝܥܢܝ ܒܫܒܩܬ ܠܗ ܡܐܟ ܕܝܠܗ. ܒܝܬ ܦܠܓܐ ܕܩܛܪܐ ܐܣ 3، ܟܡܐ ܝܠܗ ܐܡܪܐ ܠܘܟ ܝܠܗ ܦܠܓܐ ܕܩܛܪܐ ܕܓܘܬܬܐ؟ ܝܠܗ 5. ܦܝܫܐ 5 ܐܣ 3. ܦܠܓܐ ܕܩܛܪܐ 5، ܩܛܪܐ ܟܡܐ ܝܠܗ، ܦܠܓܐ ܕܩܛܪܐ ܟܡܐ ܝܠܗ؟ ܝܠܗ ܐܣ 3. 4 ܥܠ 3 ܦܐܝ. 5 ܐܣ 3، 5 ܒܝܬ 5، 25. 5 ܒܝܬ 25، 125. ܒܘܬ ܬܠܬܐ ܓܗ̈ܐ ܒܝܬ 5 ܐܣ 3 ܟܡܐ ܝܠܗ؟ 5 ܒܝܬ 5، ܒܝܬ 5 ܦܝܫܐ ܠܘܟ 125. ܐܘܐ ܝܠܗ ܥܠܝܐ ܟܠܗ، ܐܘܐ 3 ܒܣ ܝܠܗ ܓܘ ܬܚܬܝܐ. ܥܠܝܐ ܒܘܬ ܠܐ ܒܝܬ ܥܠܝܐ. 4 ܒܝܬ 5، 20. 4 ܒܝܬ 2، 8 ܘ2، 10. 4 ܒܝܬ 1، 4 ܘ1، 5. ܐܝ ܝܠܗ ܒܬܚܘܝܬܐ ܕܦܐܝ. ܓܗܐ ܬܪܝ ܡܪܢ ܡܦܠܛܬ ܠܗ ܬܠܬܐ ܦܐܝ. ܐܟܐ ܝܠܗ ܗܘܝܠܢ، ܬܠܬܐ ܦܐܝ ܒܥܒܕܬ ܠܗ 500 ܥܠ 3 ܒܝܬ 3.14. ܘܝܠܗ ܗܘܝܠܘܟܘܢ جواب ܩܘܪܒܐܝܬ، جواب ܟܠܗ ܩܘܪܒܐܝܬ ܝܠܗ ܗܘܝܠܘܟܘܢ، ܝܠܗ ܗܘܝܠܘܟܘܢ 523.33، 23.33. ܟܠܗ ܩܘܪܒܐܝܬ ܝܠܗ. ܐܝܬܠܢ ܕܘܪܫܐ ܕܚܕ. ܐܡܪܐ ܐܫܟܚ ܐܓܪܐ ܕܓܘܬܬܐ. ܟܠ ܓܘܬܬܐ ܬܚܘܝܬܐ ܬܚܘܝܬܐ ܕܦܐܝ. ܟܢ ܡܩܪܒܐ ܠܩܘܪܒܐ ܡܢ 100. ܡܦܠܚ pi 3.14. ܕܚܕ ܦܠܓܐ ܕܩܛܪܐ ܫܘܐ 3 ܣܢܬܝܡܬܪ. ܐܝܬܠܢ ܦܠܓܐ ܕܩܛܪܐ، P ܩܘܦ، ܐܝ ܝܠܗ ܦܠܓܐ ܕܩܛܪܐ، ܘܐܝܬܠܘܟܘܢ ܠܐܟܐ ܐܡܪܐ ܠܘܟܘܢ ܩܘܦ، ܩܘܦ ܝܠܗ ܩܛܪܐ. ܝܠܗ ܩܛܪܐ. ܐܝ ܥܕܢܐ ܕܝܗܒܐ ܠܘܟܘܢ ܩܘܦ ܡܐ ܒܥܒܕܚ؟ ܒܥܒܕܚ ܠܗ ܦܠܚ ܬܪܝ ܩܕ ܦܠܛܚ ܠܢ ܦܠܓܐ ܕܩܛܪܐ. ܝܗܒ ܠܢ ܐܝ ܓܘܬܐ، ܦܠܓܐ ܕܩܛܪܐ ܕܝܗ ܝܠܗ 3، ܡܪܢ ܦܠܛ ܠܢ ܐܓܪܐ ܕܓܘܬܐ. ܩܢܘܢ ܕܝܗ ܝܠܗ 4 ܥܠ 3 ܦܐܝ، ܦܠܓܐ ܕܩܛܪܐ ܐܣ 3. 4 ܥܠ 3، ܩܕܡܝܐ ܡܪܐ ܫܒܘܩ ܠܗ ܒܬܚܘܝܬܐ ܕܦܐܝ ܒܫܒܩܬ ܠܗ ܡܚ ܓܢܗ. ܦܠܓܐ ܕܩܛܪܐ ܟܡܐ ܝܠܗ؟ ܝܠܗ 3. ܒܝܬ 3 ܐܣ 3. 4 ܥܠ 3 ܦܐܝ، ܒܝܬ 3 ܐܣ 3، 3 ܒܝܬ 3 ܒܝܬ 3 ܦܝܫܐ 27. ܒܝܬ 3 ܒܝܬ 3، 27. ܐܟܐ ܐܝܬ ܓܕܡܬܐ ܒܝܢ ܥܠܝܐ ܘܬܚܬܝܐ. ܐܝܬ ܥܒܕ ܡܫܘܬܦܐ ܒܝܢ 3 ܒܝܢ 27. ܐܟܐ ܠܝܬ ܗܘܐ ܠܢ ܓܕܡܬܐ. ܡܢ ܗܕܟ ܚܪܫܐ ܗܘܝܬܐ ܠܢ ܥܘܦܦܐ. ܐܟܐ ܐܝܬ ܓܕܡܬܐ. ܥܠ 3 1، ܥܠ 3 9. ܐܓܪܐ ܦܐܫ 36 ܦܐܝ. ܐܝ ܩܕܡܝܐ ܒܬܚܘܝܬܐ ܕܦܐܝ. ܐܢ ܦܪܩܚ ܡܢ ܦܐܝ ܒܥܒܕܚ ܠܗ 36 ܒܝܬ 3.14. 36. 6 ܒܝܬ 4، 24، 4 2 ܒܝܬܐ، 6 ܒܝܬ 1، 6، ܘ2، 8، 6 ܒܝܬ 3، 18. ܡܬܚ 0. 3 ܒܝܬ 4، 12، 3 ܒܝܬ 1، 3 ܘ1، 4، 3 ܒܝܬ 3، 9. ܐܝܬܠܢ 4، ܐܝ، 13، 19، 11. ܐܓܪܐ ܫܘܐ. ܟܡܐ ܡܢܝܢܐ ܝܠܗ ܩܡ ܦܪܘܫܐ؟ 1، 2، 1، 2. ܐܝ ܣܢܬܝܡܬܪܐ ܡܩܦܣܐ. ܐܓܪܐ ܟܠ ܥܕܢܐ ܝܠܗ ܡܩܦܣܐ. ܥܕܢܐ ܕܗܘܐ ܠܘܟ ܪܒܐ ܡܢܝܢܐ ܕܥܒܕܬ ܠܗ ܥܘܦܦܐ، ܚܙܬ ܐܢ ܡܢܝܢܐ ܦܠܛܝ ܠܘܟ ܒܣܢܝܐ ܕܥܒܕܬ ܠܗ. ܛܘܦܣܐ ܕ1 ܦܪܩ ܠܢ، ܒܐܙܚ ܛܘܦܣܐ ܕ2، ܝܠܗ ܫܛܝܚܘܬܐ. ܫܛܝܚܘܬܐ ܕܓܘܬܐ. ܐܦ ܐܝ ܐܝܬܠܗ ܩܢܘܢ ܕܓܢܗ. ܡܪܐ ܐܫܟܚ ܫܛܝܚܘܬܐ ܕܓܘܬܐ، ܠܐ ܡܨܚ ܟܠܗ ܟܬܒܚ ܠܗ، ܐܫܟܚ ܫܛܝܚܘܬܐ ܫܛܚܝܬܐ ܕܓܘܬܐ، ܦܠܓܐ ܕܩܛܪܐ ܝܠܗ 4 ܡܠܝܡܬܪ̈ܐ، ܒܬܚܘܝܬܐ ܕܦܐܝ ܩܕܡܝܬ، ܟܐܢ ܡܩܪܒܬ ܠܗ ܠܩܘܪܒܐ ܕܢܬܐ ܡܢ 100، ܡܦܠܚܚ ܦܐܝ 3.14. ܐܦ ܐܟܐ ܐܝܬܠܢ ܩܢܘܢ، ܫܛܝܚܘܬܐ ܕܓܘܬܐ ܡܠܐ ܝܠܗ 4 ܦܐܝ ܦܠܓܐ ܕܩܛܪܐ ܐܣ 2. 4 ܦܐܝ ܦܠܓܐ ܕܩܛܪܐ ܐܣ 2. ܐܓܪܐ ܡܘ ܝܗܘܐ؟ 4 ܥܠ 3 ܦܐܝ ܦܠܓܐ ܕܩܛܪܐ ܐܣ 3. ܡܢ ܚܕܝܘܬܐ، ܟܠ ܥܕܢܐ ܝܠܗ ܡܩܦܣܐ، ܐܟܐ ܫܩܘܠ ܠܗ ܦܠܓܐ ܕܩܛܪܐ ܒܗܘܐ ܐܣ 3. ܓܘ ܫܛܝܚܘܬܐ ܝܗܘܐ ܡܪܒܥܐ، ܦܠܓܐ ܕܩܛܪܐ ܒܗܘܝܐ ܐܣ 2. ܦܠܛܚ ܫܛܝܚܘܬܐ ܕܗܝ ܓܘܬܬܐ. ܐܪܒܥܐ، ܩܕܡܝܐ ܡܪܢ ܦܠܛ ܠܗ ܒܬܚܘܝܬܐ ܕܦܐ. ܦܠܓܐ ܕܩܛܪܐ ܟܡܐ ܝܠܗ؟ ܝܠܗ 4 ܐܣ 2. 4 ܦܐ ܒܝܬ 4 ܐܣ 2 ܝܠܗ 16. 4 ܒܝܬ 4، 16. 4 ܒܝܬ 16 ܦܠܛܐ ܠܢ 64، ܘܐܠܐ ܐܝܬ ܚܕ ܪܫܐ، 4 ܒܝܬ 6، 24، 4 ܬܪܝ ܦܝܬܐ، 4 ܒܝܬ 1، 4 ܘܬܪܝ، 6 ܦܐ. ܐܝ ܝܠܗ ܣܢܬܝܡܬܪܐ ܝܢ ܡܝܠܝܡܬܪܐ، ܡܐ، المهم ܪܒܥܐ ܝܠܗ. ܬܚܘܝܬܐ ܕܦܐ ܥܒܕܬ ܠܗ ܥܘܦܦܐ. 64 ܒܝܬ 3.14. ܐܟܐ ܗܝܒܝ ܠܘܟܘܢ ܦܘܢܝܐ، ܐܢܬ ܒܥܒܕܬ ܠܗ ܒܝܬ 200.96 ܣܢܬܝܡܬܪܐ ܡܪܒܥܐ. ܐܝܬܠܢ ܕܘܪܫܐ ܕܫܛܝܚܘܬܐ، ܐܝܬܠܢ ܐܬܪܝ. ܒܐܡܪܐ ܐܫܟܚ ܫܛܝܚܘܬܐ ܕܟܠ ܓܘܬܬܐ، ܬܚܘܝܬܐ ܕܦܐ ܩܕܡܝܐ، ܘܟܐܢ ܡܩܪܒ ܠܗ ܠܩܘܪܒܐ ܕ3 ܡܢ 100، ܡܦܠܚܚ ܦܐ 3.14، ܗܝܒܝ ܠܢ ܕ5، ܦܠܓܐ ܕܩܛܪܐ 2.5 ܣܢܬܝܡܬܪ. ܡܨܠܚ ܩܢܘܢ ܕܝܢ ܕܫܛܝܚܘܬܐ ܡܠܐ، 4 ܦܐ ܦܠܓܐ ܕܩܛܪܐ ܐܣ 2. 4 ܦܐ ܦܠܓܐ ܕܩܛܪܐ ܟܡܐ ܝܠܗ؟ ܝܠܗ 2.5 ܐܣ 2. 4 ܦܐ 2.5 ܐܡܪܢ ܟܡܐ ܝܠܗ؟ ܝܠܗ 625. ܬܪܝ ܡܢܝܢ̈ܐ ܩܡ ܦܪܘܫܐ ܦܝܫܐ 6.25. ܝܥܢܝ ܒܥܒܕ 2.5 ܒܝܬ 2.5، 6.25. 4 ܒܝܬ 5، 20. 4 ܒܝܬ 2، 8، ܘ2، 10. 4 ܒܝܬ 6، 24. ܘ1، 25. ܐܝܬܠܢ 4 ܒܝܬ 2، ܘ1، 25. ܟܡܐ ܡܢܝܢܐ ܝܠܗ ܩܡ ܦܪܘܫܐ؟ ܬܪܝ، ܚܕ، ܬܪܝ. ܦܐ ܡܨܠܬ ܠܗ ܣܢܬܝܡܬܪܐ ܡܪܒܥܐ. 25 ܦܐ ܣܢܬܝܡܬܪܐ ܡܪܒܥܐ. ܐܟܐ ܐܢܐ ܣܝܦܪ ܠܝܬ ܠܗ ܩܝܡܐ، ܐܢܝ ܡܢ ܦܪܘܫܐ ܟܠܗ ܝܡ ܫܩܠܬ ܠܗ ܦܝܫܐ 25 ܦܐ. ܐܝ ܬܚܘܝܬܐ ܕܦܐ. ܐܢ ܦܠܛܚ ܠܗ ܥܡ ܦܐ، ܒܥܒܕܚ ܠܗ ܒܝܬ 3.14. 3.14 ܒܝܬ 25. 5 ܒܝܬ 4، 20. 5 ܒܝܬ 1، 5 ܘ2، 7. 5 ܒܝܬ 3، 15. ܡܬܚ ܣܝܦܪ، 2 ܒܝܬ 4، 8، 2 ܒܝܬ 1، 2، 2 ܒܝܬ 3، 6. ܐܢܐ ܒܥܒܕܬ ܟܢܫ، 7 5، 15، 5 6 7، 8 7. ܟܡܐ ܡܢܝܢܐ ܝܠܗ ܩܡ ܦܪܘܫܐ؟ ܚܕ، ܬܪܝ. ܐܦ ܚܕ ܗܘ ܣܝܦܪ ܠܝܬ ܠܗ ܩܝܡܐ، ܝܡ ܫܩܠܬ ܠܗ ܦܝܫܐ ܗܘܝ 8.5 ܣܢܬܝܡܬܪܐ ܡܪܒܥܐ. ܐܝ ܝܗܘܐ ܠܫܛܝܚܘܬܐ ܕܓܘܬܬܐ. ܦܪܩ ܠܢ ܐܦ ܚܕ ܗܠ ܕܐܟܐ ܡܠܘܐܐ ܕܝܢ ܥܠ ܓܘܬܬܐ. ܦܪܩ ܠܗ ܦܣܘܩܐ ܕ5 ܟܠܗ، ܐܝܬܠܢ ܦܣܘܩܐ ܕ6. ܦܣܘܩܐ ܕ6 ܛܘܦܣܐ ܩܕܡܝܐ ܝܠܗ ܕܐܟܝ ܡܛܦܣܢܬ ܠܗ ܡܢܝܢܐ ܓܘ ܫܘܝܐ ܕܫܘܦܢ̈ܐ ܝܢ ܙܘܓܐ ܙܕܝܪܐ. ܗܝܘ ܠܢ ܗܘ ܣܘܪܓܕܐ ܕܐܟܝ ܡܛܦܨܢܚ ܠܗ ܓܘ ܫܘܝܐ ܕܫܘܦܢ̈ܐ. ܡܢܕܝ ܩܕܡܝܐ ܐܚܢܝ ܡܕܟܪܢܝܟܘܢ ܒܫܘܝܐ ܕܫܘܦܢ̈ܐ. ܗܘܐ ܠܢ ܣܪܢܐ ܐܘܦܩܝܐ، ܣܪܢܐ ܐܘܦܩܝܐ ܐܡܪܚ ܠܗ ܣܪܢܟܬ، ܓܘ ܦܠܓܐ ܣܝܦܪ، ܡܢ ܝܡܝܢܐ ܣܝܘܡܐ ܘܡܢ ܣܡܠܐ ܓܠܘܙܐ. ܝܥܢܝ ܣܝܘܡܐ ܚܕ، ܣܝܘܡܐ ܬܪܝ، ܬܠܬܐ، ܐܪܒܥܐ، ܘܡܢ ܣܡܠܐ ܒܨܪܝ ܡܢܝܢܐ ܒܫܩܠܐ ܕܓܠܘܙܐ. ܘܐܝܬܠܢ ܣܪܢܐ ܥܡܘܕܝܐ، ܝܠܗ ܨܕܐ، ܐܡܪܚ ܠܗ ܨܕܐ، ܐܟܐ ܓܘ ܦܠܓܐ ܣܝܦܪ ܘܩܐ ܐܓܠܘܠ ܣܝܘܡܐ ܘܩܐ ܐܠܬܚ ܓܠܘܙܐ. ܫܘܝܐ ܕܫܘܦܢ̈ܐ ܐܝܬܠܢ ܐܢܐ ܬܪܝ ܣܪ̈ܢܐ ܡܘܚܕܕܐ. ܡܬܒܬ ܠܗ ܬܪܘܢܬܝ ܣܪ̈ܢܐ ܡܘܚܕܕܐ، ܐܘܦܩܝܐ ܘܥܡܘܕܝܐ. ܗܘ ܣܡܟܬ، ܗܘ ܨܕܐ. ܗܘ ܣܡܟܬ ܓܠܘܙܐ، ܨܕܐ ܓܠܘܙܐ. ܐܦ ܐܟܐ ܗܪ نفس ܡܢܕܝ ܩܐ ܝܡܝܢܐ ܣܝܘܡܐ ܘܣܡܠܐ ܓܠܘܙܐ ܘܥܠܠ ܣܝܘܡܐ ܘܐܠܬܚ ܓܠܘܙܐ ܘܦܠܓܐ ܝܠܗ ܣܝܦܪ. ܐܟܐ ܥܕܢܐ ܕܡܬܒܚ ܢܘܩܙܐ ܝܠܗ ܚܕ ܢܘܩܙܐ، ܝܐ ܐܡܐ ܣܡܟܬ ܝܢ ܨܕܐ، ܝܥܢܝ ܒܐܡܪܢ ܡܬܒ ܠܝ 2.5، ܐܬ ܚܪܝܫܐ ܠܐܟܐ ܝܠܗ 2.5. ܡܬܒ ܠܝ ܓܠܘܙܐ 3، ܐܝ ܝܠܗ ܓܠܘܙܐ 3. ܐܦ ܐܝ ܗܕܐ. ܓܘ ܫܘܝܐ ܕܫܘܦܢ̈ܐ ܝܐ ܐܡܪܚ ܠܗ ܙܘܓܐ ܙܕܝܪܐ، ܙܘܓܐ ܙܕܝܪܐ. ܛܡܘܝ ܐܡܪܚ ܠܗ ܙܘܓܐ ܙܕܝܪܐ؟ ܟܠ ܥܕܢܐ ܐܘ ܩܕܡܝܐ ܝܠܗ ܣܡܟܬ، ܬܪܝ ܝܠܗ ܨܕܐ. ܝܥܢܝ ܐܘ ܡܢܝܢܐ ܩܕܡܝܐ ܒܝܬܒ ܒܪܫ ܣܪܢܐ ܕܣܡܟܬ، ܡܢܝܢܐ ܬܪܝ ܒܝܬܒ ܒܪܫ ܣܪܢܐ ܕܨܕܐ. ܐܬ ܒܚܙܬ ܐܝܟܐ ܡܬܒܬ، ܐܢ ܕܝܠܗ ܣܝܘܡܐ ܠܝܡܝܢܐ، ܐܢ ܕܝܠܗ ܓܠܘܙܐ ܠܣܡܠܐ، ܘܐܢ ܗܘ ܨܕܐ، ܐܢ ܕܝܠܗ ܣܝܘܡܐ ܥܠܠ، ܘܐܢ ܕܝܠܗ ܓܠܘܙܐ ܠܬܚܬ. ܐܢܐ ܒܚܙܬ ܓܘ ܣܘܪܓܕܐ ܕܝܘܟ ܟܡܐ ܡܢܝܢܐ ܕܣܢܝܩܐ. ܐܕܝܐ ܐܝܬܠܝ ܣܡܟܬ ܗܠ ܬܠܬܐ ܝܠܗ ܣܢܝܩܬܐ. ܡܬܒܢ ܒܣ ܬܠܬܐ ܡܢܝܢܐ. ܘܐܢܐ ܪܚܩܘܬܐ ܒܝܢܬܝܗܝ، ܒܝܢ ܡܢܝܢܐ، ܠܙܡ ܗܝ ܫܘܝܐ ܟܠܗ ܒܡܣܛܪܐ ܗܘܝ ܩܕ ܠܐ ܗܘ غلطة رسم ܕܝܘܟ. ܐܝܬܠܢ ܨܕܐ ܝܘܚ ܣܢܝܩܐ ܗܠ ܚܡܫܐ. ܣܘܪܓܕܐ ܐܝܬܠܢ ܐܘ ܩܕܡܝܐ ܝܠܗ ܣܡܟܬ، ܐܘ ܬܪܝ ܝܠܗ ܨܕܐ. ܝܥܢܝ ܐܝܡܢ ܕܝܠܗ ܣܡܟܬ ܓܠܘܙܐ ܬܠܬܐ، ܨܕܐ ܟܡܐ ܝܠܗ؟ ܐܪܒܥܐ. ܡܬܒܚ ܓܠܘܙܐ ܬܠܬܐ، ܣܡܟܬ ܓܠܘܙܐ ܬܠܬܐ، ܐܝ ܣܡܟܬ ܓܠܘܙܐ ܬܠܬܐ. ܨܕܐ ܟܡܐ ܝܠܗ؟ ܐܪܒܥܐ. ܐܣܩܬ ܒܪܩܘܒܠ ܕܐܪܒܥܐ. ܚܕ، ܬܪܝ، ܬܠܬܐ، ܐܪܒܥܐ. ܐܝ ܢܘܩܙܐ، ܐܝ ܢܘܩܙܐ ܝܠܗ ܓܠܘܙܐ ܬܠܬܐ، ܐܪܒܥܐ. ܐܢܐ ܝܡ ܣܬ ܫܦܬ ܠܗ، ܐܢܐ ܣܒܒ ܒܣ ܝܠܗ ܩܕ ܬܚܒܬ ܠܗ ܢܘܩܙܐ ܕܝܘܟ، ܐܝܟܐ ܝܠܗ ܕܠܐ ܚܠܛܬ. ܬܪܝ ܐܝܬܠܢ ܓܠܘܙܐ ܚܕ ܒܚܕ. ܓܠܘܙܐ ܚܕ، ܣܡܟܬ، ܐܝܡܢ ܕܝܠܗ ܣܡܟܬ ܓܠܘܙܐ ܚܕ، ܨܕܐ ܟܡܐ ܝܠܗ؟ ܚܕ. ܣܡܟܬ ܓܠܘܙܐ ܚܕ ܝܠܗ ܠܣܡܠܐ، ܨܕܐ ܥܠܠ. ܐܝ ܝܠܗ ܢܘܩܙܐ ܕܝܢ. ܚܕ، ܓܠܘܙܐ ܚܕ، ܚܕ. ܬܠܬܐ ܐܝܬܠܢ ܚܕ، ܓܠܘܙܐ ܬܪܝ. ܣܡܟܬ ܚܕ ܐܝܟܐ ܝܠܗ؟ ܠܝܡܝܢܐ. ܨܕܐ ܓܠܘܙܐ ܬܪܝ ܩܐ ܠܬܚܬ. ܐܝ ܝܠܗ ܒܪܩܘܒܠ. ܚܕ، ܓܠܘܙܐ ܬܪܝ. ܬܠܬܐ ܐܝܬܠܢ ܢܘܩܙܐ ܕܐܪܒܥܐ، ܬܠܬܐ، ܓܠܘܙܐ ܚܡܫܐ، ܣܡܟܬ ܬܠܬܐ ܝܠܗ ܠܝܡܝܢܐ، ܚܕ، ܬܪܝ، ܬܠܬܐ. ܨܕܐ ܟܡܐ ܝܠܗ؟ ܓܠܘܙܐ ܚܡܫܐ، ܝܥܢܝ ܩܐ ܠܬܚܬ. ܒܐܬܚ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܝ ܝܠܗ ܢܘܩܙܐ ܕܝܢ، ܬܠܬܐ، ܓܠܘܙܐ ܚܡܫܐ. ܐܝ ܢܘܩܙܐ. ܗܕܟܐ ܡܛܦܨܢܬ ܠܗ ܣܘܪܓܕܐ ܒܪܫ ܚܛܐ ܕܡܢܝܢܐ. ܐܝܬܠܢ ܐܘ ܐܫܬܐ ܚܕ، ܒܣ ܐܘ ܒܐܡܪܢ ܠܘܟܘܢ ܣܒܒ ܐܦܢ ܐܚܪܢܐ ܝܠܗ ܟܠܗ ܡܚܘܚܕܕܐ. ܐܝܬܠܢ ܐܫܬܐ ܬܪܝ ܠܝ ܫܩܠܚ ܠܗ، ܐܝܬܠܢ ܐܫܬܐ ܬܠܬܐ. ܒܫܩܠܚ ܠܗ ܕܪܣܐ ܕܬܠܬܐ. ܒܫܩܠܚ ܐܫܬܐ ܬܠܬܐ. ܐܕܝܐ ܗܠ ܕܐܟܐ ܦܪܩ ܕܪܣܢ. ܐܝ ܒܣ ܕܐܟܝ ܡܛܦܨܢܬ ܠܗ ܐܢܐ ܡܢܝܢ̈ܐ ܝܢ ܙܘܓܐ ܙܕܝܪܐ ܥܠ ܫܘܝܐ ܕܫܘܦܢ̈ܐ، ܐܘ ܐܡܪܚ ܠܗ ܫܘܝܐ ܕܫܘܦܢ̈ܐ. ܦܪܩܐ ܠܕܪܣܢ ܗܠ ܕܐܟܐ ܘܗܘܝܬܘܢ ܒܣܝܡ̈ܐ ܪܒܐ.